ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܝܠ ܝܥܩܘܒ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܦܣܘܩܐ ܬܪܝܢܝܐ ܕܝܠܗ ܬܘܩܢܐ ܚܘܕܪܝܐ ܘܬܘܩܢܐ ܦܝܫܘܬܢܝܐ. ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܩܕܡܝܐ ܡܢ ܦܣܘܩܐ، ܡܘܕܟܪܢ ܓܘܗ ܠܒܐ ܘܕܘܪܝܬܐ ܕܠܒܐ. ܡܛܐ ܠܢ ܠܬܘܩܢܐ ܠܡܦܝܐ. ܒܐܡܪܐ ܝܠܗ ܓܘ ܬܘܩܢܐ ܠܡܦܝܐ، ܝܠܗ ܒܐܡܪܐ ܗܘܐ ܒܫܘܪܝܐ ܫܩܠ ܠܢ ܬܘܩܢܐ ܚܘܕܪܝܐ ܕܚܒܫ ܥܠ ܬܘܩܢܐ ܡܥܢܝܐ ܠܒܝܐ ܘܬܘܩܢܐ ܠܡܦܝܐ. ܬܪܬܝ ܥܡ ܚܕܕܐ ܡܩܪܚ ܗܘܐ ܠܗ ܒܬܘܩܢܐ ܚܘܕܪܝܐ. ܫܩܠ ܠܢ ܣܗܡܐ ܕܬܘܩܢܐ ܚܘܕܪܝܐ ܕܐܟܝ ܝܠܗ ܡܢ ܠܒܐ ܘܡܐܢ̈ܐ ܕܡܝ̈ܐ، ܫܪܝܢܐ ܘܘܪܝܕܐ ܘܫܪܟܐ. ܐܕܝܘܡ ܡܕܟܪܚ ܬܘܩܢܐ ܠܡܦܝܐ. ܒܐܡܪܐ ܝܠܗ ܚܕ ܡܢ ܫܬܠܬ̈ܐ ܕܬܘܩܢܐ ܠܡܦܝܐ ܝܠܗ ܬܢܝܬܐ ܕܡܕܥܪܬܐ ܕܫܟܠܐ، ܝܢ ܫܟܠܐ ܙܩܘܪܝܐ ܠܕܡܐ. ܟܕ ܒܥܕܢܐ ܕܥܒܪܬܐ ܕܕܡܐ ܠܡܣܬܘܢܝܬ̈ܐ ܕܡܝ̈ܐ ܘܬܚܘܬ ܚܠܘܨܝܐ ܕܫܪܝܢܐ، ܐܝܟ ܕܐܡܝܪ ܗܘܐ ܠܢ ܚܠܘܨܝܐ ܕܕܡܐ ܡܫܢܐ ܡܢ ܫܪܝܢܐ ܒܗܝܪܐ، ܒܐܙܠ ܨܘܒܐ ܕܫܪܝܢܐ، ܟܡܐ ܕܦܥܘܢܝ ܒܘܫ ܒܨܪ ܐܘܐ ܚܠܘܨܝܐ ܕܕܡܐ ܗܠ ܕܡܛܐ ܠܡܣܬܘܢܝܬ̈ܐ، ܬܗܘܐ ܚܕܟܡܐ ܡܢ ܚܠܘܨܝܐ ܕܕܡܐ ܡܛܝܐ ܐܠܝܗܝ، ܘܬܚܘܬ ܐܗܐ ܚܠܘܨܝܐ ܕܡܝܐ ܢܨܠ ܡܢ ܡܣܬܘܢܝܬ̈ܐ ܕܡܝ̈ܐ ܡܝܐ ܘܗܘܠ ܡܕܝܘܐ ܠܙܩܘܪ̈ܐ ܟܪܝܚܐ ܒܡܣܬܘܢܝܬ̈ܐ ܕܡܝ̈ܐ. ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ، ܐܟܐ ܐܝܡܢ ܕܐܬܐ ܫܪܝܢܐ ܥܬܝܪܐ ܗܘܐ ܒܐܘܟܣܝܓܝܢ، ܢܨܠ ܡܢܝܗܝ ܡܝܐ ܘܗܘܠ ܡܕܝܘܐ ܕܝܗܘܐ ܓܘ ܕܡܐ ܒܓܢܗ ܕܐܬܚ ܫܩܠܚ ܠܗ ܓܘ ܦܠܙܡܐ ܐܢ ܗܘܠ ܡܕܝܘܐ ܕܐܟܝ ܝܗܘܐ. ܘܐܝܡܢ ܕܢܨܠ ܠܗ ܡܢ ܡܐܢ̈ܐ ܕܡܝ̈ܐ ܚܫ ܠܗ ܠܟܘܪܬܐ، ܐܡܝܪܚ ܓܘ ܟܘܪܬܐ ܠܐ ܗܘܝ ܡܛܝܐ ܒܐܘܚܕܕܐ ܘܐܠܐ ܐܝܬ ܡܫܘܚܬܐ ܡܐ ܒܝܢܝܗܝ، ܡܐ ܒܝܢ ܟܠ ܟܘܪܬܐ ܠܟܘܪܬܐ ܐܚܪܬܐ ܐܝ ܗܘܐ ܠܗ ܫܟܠܐ ܓܘܝܗܝ ܡܐ ܒܝܢܝܗܝ، ܩܪܚ ܠܗ ܒܫܟܠܐ ܙܩܘܪܝܐ. ܐܝܡܢ ܕܐܗܐ ܫܟܠܐ ܙܩܘܪܝܐ ܥܒܪ ܓܘ ܡܐܢܐ ܠܡܦܝܐ، ܐܘܐ ܝܪܘܩܐ ܚܙܝܐ ܝܠܗ ܡܐܢܐ ܠܡܦܝܐ ܝܠܗ، ܥܒܪܐ ܝܠܗ ܫܟܠܐ ܙܩܘܪܝܐ ܓܘܝܗܝ ܘܡܕܥܪܗ ܨܘܒܐ ܕܠܒܐ، ܐܘܐ ܝܠܗ ܣܗܡܐ ܕܬܘܩܢܐ ܠܡܦܝܐ. ܒܐܡܪܐ ܠܢ، ܐܗܐ ܫܟܠܐ ܙܩܘܪܝܐ ܐܢ ܗܘܐ ܣܦܝܩܐ ܡܢ ܦܪܘܬܝܢ ܘܥܒܪ ܠܡܣܬܘܢܝܬ̈ܐ ܠܡܦܝ̈ܐ، ܐܝ ܥܕܢܐ ܒܩܪܚ ܠܗ ܒܫܡܐ ܕܠܡܦܐ. ܐܝܕܢ ܠܡܦܐ ܝܠܗ ܡܬܘܪܣܐ ܡܢ ܕܐܘܐ ܫܟܠܐ ܙܩܘܪܝܐ ܒܣ ما عدا ܦܪܘܬܝܢ، ܗܘ ܕܐܝܬ ܓܘܗ ܡܝܐ ܘܗܘܠ ܡܕܝܘܐ ܐܚܪܢܐ ܕܚܒܫܝ ܕܗܘܐ ܡܬܘܪܣܐ ܠܡܦܐ. ܘܠܡܦܐ ܓܘܢܗ ܒܐܡܪܐ ܝܠܗ ܝܠܗ ܫܥܘܬܐ ܚܘܪܐ ܕܚܕ فاتح، ܕܡܐ ܠܦܠܙܡܐ ܘܒܗܘܐ ܓܘܗ ܫܒܘܩ ܡܢ ܕܐܢܝ ܫܟܠ̈ܐ ܘܗܘܠ ܡܕܝܘܐ، ܡܝܐ ܘܗܘܠ ܡܕܝܘܐ، ܗܪ ܗܕܟ ܟܘܪܬܐ ܠܡܦܝ̈ܐ ܘܡܫܚܐ. ܒܐܬܚ ܚܪܬܐ ܡܕܟܪܚ ܠܗ ܐܢܝ ܚܒܝܫܬ̈ܐ ܕܓܘܗ. ܒܐܡܪܐ ܠܢ، ܬܦܩܝ ܡܐܢ̈ܐ ܕܡܝ̈ܐ، ܬܦܩܝ ܡܣܬܘܢܝܬ̈ܐ ܠܡܦܝ̈ܐ ܚܕ ܒܘܬ ܕܗܘ ܐܚܪܢܐ ܕܐܬܚ ܚܣܬ ܐܟܐ ܚܙܝܐ ܝܬ ܚܕ ܟܢܘܫܬܐ ܡܢ ܡܣܬܘܢܝܬ̈ܐ ܠܡܦܝ̈ܐ، ܬܦܩܐ ܝܠܗ ܚܕ ܒܘܬ ܕܗܘ ܐܚܪܢܐ ܩܕ ܡܬܪܣܝ ܠܡܐܢ̈ܐ ܠܡܦܝ̈ܐ ܒܘܫ ܓܘܪ̈ܐ، ܝܠܗ ܡܐܢ̈ܐ ܠܡܦܝ̈ܐ ܕܡܫܢܝ ܠܡܦܐ ܨܘܒܐ ܕܠܒܐ ܥܒܪ ܘܪܝܕܐ ܚܠܝܠܐ ܥܠܝܐ. ܐܝܡܢ ܕܐܙܠ ܪܚܫ ܨܘܒܐ ܕܓܘܫܡܐ، ܐܙܠ ܠܘܪܝܕܐ ܚܠܝܠܐ ܥܠܝܐ ܘܫܒܩ ܓܘܗ ܡܕܥܪܐ ܕܡܐ ܠܨܘܒܐ ܕܠܒܐ. ܗܕܟܐ ܐܘܐ ܠܡܦܐ ܦܝܫܠܗ ܪܚܝܫܐ ܠܨܘܒܐ ܕܠܒܐ. ܒܐܡܪܐ ܒܥܕܢܐ ܕܪܚܫܬܐ ܕܡܫܢܝܬܐ ܕܠܡܦܐ ܓܘ ܡܐܢ̈ܐ ܠܡܦܝ̈ܐ ܨܘܒܐ ܕܠܒܐ، ܝܥܒܪ ܥܒܪ ܗܕܡ̈ܐ ܙܥܘܪ̈ܐ ܩܪܚ ܠܗ ܒܫܡܐ ܕܩܛܪ̈ܐ ܠܡܦܝ̈ܐ. ܠܐܟܐ ܪܚܫܐ ܝܠܗ ܡܐܢܐ ܠܡܦܝܐ ܨܘܒܐ ܕܠܒܐ، ܒܐܡܪܐ ܝܠܗ ܓܘ ܐܘܪܚܐ ܐܝܬܠܢ ܐܢܝ ܩܛܪ̈ܐ، ܒܫܡܐ ܕܩܛܪ̈ܐ ܠܡܦܝ̈ܐ ܝܠܗܝ. ܐܢܝ ܕܡܨܦܝ ܠܠܡܦܐ ܟܕ ܕܒܩܝ، ܝܢ ܩܦܣܝ ܡܢܗ ܕܩܬܬ̈ܐ ܢܘܟܪ̈ܝܐ ܘܒܪܝܐ ܚܝ̈ܐ ܡܪܘܪܘܢ̈ܐ. ܐܝܡܢ ܕܪܚܫܐ ܠܢܦܐ ܓܘܝܗܝ، ܡܐ ܐܝܬ ܡܢ ܕܩܬܬ̈ܐ ܢܘܟܪ̈ܝܐ ܘܒܪ̈ܝܐ ܚܝ̈ܐ ܡܪܘܪ̈ܘܢܐ، ܟܐ ܩܦܣܝ ܠܗܝ، ܡܚܪܒܝ ܠܗܝ، ܟܕ ܒܐܡܪܐ ܫܒܘܩ ܡܢ ܕܐܢܝ ܕܩܦܣܬܐ ܕܐܢܝ ܗܪ ܗܕܟ ܐܝܬ ܓܘ ܕܠܢܦܐ، ܐܝܬ ܓܘ ܕܩܛܪܐ ܠܢܦܝܐ، ܟܘܪ̈ܬܐ ܠܢܦܝ̈ܐ، ܘܟܘܪ̈ܬܐ ܠܢܦܝ̈ܐ ܝܠܗ ܟܘܪ̈ܬܐ ܕܡܚܘܪ̈ܐ ܕܝܠܢܝ̈ܐ ܓܘ ܥܘܙܝܐ ܕܡܪܥܐ. ܐܝܕܢ، ܒܓܢܗ ܟܐ ܗܘܐ ܟܘܪ̈ܬܐ ܠܢܦܝ̈ܐ ܓܘܝܗܝ، ܐܝܟ ܕܝܘܚ ܒܐܡܪܐ ܡܢ ܚܒܝܫܬܐ ܕܠܢܦܐ ܐܝܬ ܓܘܝܗܝ ܟܘܪ̈ܬܐ ܠܢܦܝ̈ܐ. ܐܢܝ ܕܩܝܡܝ ܒܣܦܚܬܐ ܥܠ ܕܐܢܝ ܡܒܪܝܢ̈ܐ ܕܡܪܥܐ، ܘܒܐܡܪܐ ܝܠܗ ܟܐ ܫܠܗܘܝ ܐܢܝ ܩܛܪ̈ܐ ܠܢܦܝ̈ܐ ܒܥܕܢܐ ܕܛܦܝܬܐ ܒܡܪܥܐ ܡܬܚܒܐ. ܐܝܡܢ ܕܐܢܫܐ ܗܘܐ ܡܪܝܥܐ، ܒܚܙܬ ܐܢܝ ܩܛܪ̈ܐ ܠܢܦܝ̈ܐ ܦܝܫܠܗ ܥܘܒܝܐ، ܒܪ ܥܘܒܝܢܐ ܓܘܝܗܝ، ܒܥܠܬܐ ܕܙܝܕܬܐ ܕܡܢܝܢܐ ܕܟܘܪ̈ܬܐ ܠܢܦܝ̈ܐ، ܟܕ ܐܢܝ ܟܘܪ̈ܬܐ ܠܢܦܝ̈ܐ ܗܘܠܗ زيادة، لأنه ܓܘ ܕܐܢܝ ܩܛܪ̈ܐ ܠܢܦܝ̈ܐ، ܓܘ ܠܢܦܐ ܐܝܬ ܡܒܪܝܢ̈ܐ ܕܡܪܥܐ، ܣܒܒ ܐܢܫܐ ܒܛܦܝܐ ܝܠܗ ܡܪܥܐ. ܦܐ ܐܝܡܢ ܕܙܝܕ ܡܒܪܝܢ̈ܐ ܕܡܪܥܐ، ܗܪ ܗܕܟ ܩܛܪ̈ܐ ܠܢܦܝ̈ܐ ܒܬ ܥܒܝ، لأنه ܟܘܪ̈ܬܐ ܠܢܦܝ̈ܐ ܒܙܝܕܝ ܓܘܝܗܝ، ܩܕ ܐܢܝ ܟܘܪ̈ܬܐ ܠܢܦܝ̈ܐ ܣܦܚܝ ܠܗܘ ܡܒܪܝܢܐ ܕܡܪܥܐ ܕܐܝܬ ܓܘ ܓܘܫܡܐ، ܘܩܛܠܝ ܠܗ ܘܡܚܪܒܝ ܠܗ ܩܕ ܒܪܢܫܐ ܒܣܡ. ܗܪ ܗܕܟ ܐܝܡܢ ܕܐܡܪܚ ܠܗ ܐܝܐ بالنسبة ܚܕܟܡܐ ܕܥܒܕܝ إزالة بلاعيم ܕܝܗܝ، ܐܢܝ بلاعيم ܕܝܗܝ ܒܪܝ التهابات ܓܘܝܗܝ، ܐܝܡܢ ܕܐܢܫܐ ܗܘܐ ܡܪܝܥܐ، ܐܝܡܢ ܕܗܘܐ ܡܒܪܝܢܐ ܕܡܪܥܐ ܓܘܗ ܪܒܐ، ܦܡܐ ܥܒܕܝ؟ ܩܝܡܝ ܥܒܕܝ ܠܗ إزالة ܐܢܝ بلاعيم، لأنه ܪܒܐ ܒܪ ܥܘܒܝܢܐ ܓܘܝܗܝ ܒܐܣܟܡܐ ܠܐ ܥܝܕܝܐ، ܦܐ ܥܒܕܝ ܠܗ إزالة أنه ܒܠܟܐ ܒܣܡܝ ܡܢ ܕܗܘ ܡܢܕܝ. ܐܝܢܐ ܐܢܝ ܒܓܢܝܗܝ ܫܩܠܐ ܝܠܗ ܩܛܪܐ ܠܢܦܝܐ ܕܩܝܡܝ ܒܨܦܝܬܐ ܕܠܢܦܐ ܡܢ ܡܒܪܝܢܐ ܕܡܪܥܐ. ܐܢܝ ܝܠܗ ܚܕ ܡܢܕܝ ܛܒܐ ܩܐ ܓܘܫܡܐ ܕܐܢܫܐ. ܦܐ ܗܕܟܐ ܐܡܪܚ ܟܫܚ ܠܗ ܙܩܘܪܐ ܣܦܝܩ ܡܢ ܦܪܘܬܝܢ ܕܥܒܪ ܡܣܬܘܢܝܬ̈ܐ ܕܡܝ̈ܐ، ܐܢܝ ܒܩܪܚ ܠܗ ܒܫܡܐ ܕܠܢܦܐ. ܗܕܟܐ ܡܨܦܝ ܩܛܪܐ ܠܢܦܝܐ ܠܠܢܦܐ، ܟܕ ܕܒܩܝ ܡܢܗ ܕܩܬܬ̈ܐ ܢܘܟܪ̈ܝܐ ܘܒܪܝܐ ܚܝ̈ܐ ܡܪܘܪ̈ܘܢܐ ܒܩܦܣܝ ܟܘܪ̈ܬܐ ܠܢܦܝ̈ܐ. ܐܢ ܐܬܚ ܥܒܕܚ ܚܕ ܦܘܚܡܘܬܐ ܡܐ ܒܝܢ ܕܟܘܪ̈ܬܐ ܝܢ ܡܐܢ̈ܐ ܕܡܝ̈ܐ ܘܡܣܬܘܢܝܬ̈ܐ ܠܢܦܝ̈ܐ ܝܢ ܡܐܢ̈ܐ ܠܢܦܝ̈ܐ، ܒܐܡܪܐ ܒܗܦܟܐ ܕܡܐܢ̈ܐ ܕܡܝ̈ܐ ܐܢܝ ܡܪܚܫܝ ܕܡܐ ܡܢ ܠܒܐ ܠܟܠܝܗܝ ܣܗܡܐ ܕܓܘܫܡܐ ܘܡܕܥܪܝ ܠܗ ܠܠܒܐ. ܐܝܢܐ ܡܐܢ̈ܐ ܠܢܦܝ̈ܐ ܚܕܢܝܐ ܕܨܘܒܐ ܠܗܝ، ܡܫܢܝ ܠܢܦܐ ܡܢ ܙܩܘܪܐ ܕܓܘܫܡܐ ܨܘܒܐ ܕܠܒܐ ܒܠܚܘܕ. فإذن ܝܠܗ ܚܕܢܝܐ ܨܘܒܐ. ܝܢ ܝܡܨܚ ܐܡܪܚ ܠܗ، ܬܘܩܢܐ ܠܢܦܝܐ ܝܠܗ ܦܬܝܚܐ، ܠܐ ܐܝܟ ܡܐܢܐ ܠܒܝܐ ܕܝܗܘܐ ܕܒܝܪܐ ܕܝܗܘܐ ܚܠܝܩܐ. ܐܝܢܐ ܡܐܢܐ ܠܢܦܝܐ ܝܠܗ ܦܬܝܚܐ، لأنه ܒܠܚܘܕ ܒܐܗܐ ܨܘܒܐ ܝܠܗ ܡܢ ܓܘܫܡܐ ܠܒܐ ܒܣ، ܠܐ ܦܬܠ ܚܕܐ ܓܗܐ ܐܚܪܬܐ. ܐܝܟ ܕܐܢܝ ܕܝܘܚ ܒܐܡܪܐ ܠܗ ܓܘ ܡܐܢܐ ܕܡܝܐ ܕܝܠܗ ܕܒܝܪܐ، لأنه ܕܡܐ ܝܗܘܐ ܓܘ ܠܒܐ ܘܡܐܢܐ ܕܡܝܐ ܒܠܚܘܕ. ܐܝܢܐ ܓܘ ܠܢܦܐ ܠܐ، ܝܠܗ ܟܦܫܐ ܡܢ ܙܩܘܪܐ ܕܓܘܫܡܐ، إذن ܐܝܟ ܗܘ ܦܠܝܛܐ ܡܢ ܡܐܢܐ ܠܢܦܝܐ، ܪܚܫܐ ܝܠܗ ܨܘܒܐ ܕܠܒܐ. إذن ܡܐܟܐ ܩܪܚ ܠܗ ܝܠܗ ܦܬܝܚܐ. ܒܐܡܪܐ ܕܡܝ ܡܣܬܘܢܝܬ̈ܐ ܠܢܦܝ̈ܐ ܓܘ ܪܘܟܒܐ ܠܡܣܬܘܢܝܬ̈ܐ ܕܡܝ̈ܐ. ܗܪ ܐܚܘܬܐ ܝܠܗ ܓܘ ܕܐܢܝ ܪܩܝܩܐ، ܘܕܡܝ ܡܐܢ̈ܐ ܠܢܦܝ̈ܐ ܪܘܟܒܐ ܠܘܪܝܕܐ ܕܡܝ̈ܐ. ܥܒܕܚ مقارنة ما بين ܕܡܐܢ̈ܐ ܠܢܦܝ̈ܐ، ܒܬ ܥܒܕܚ ܠܗ مقارنة ܥܡ ܘܪܝܕܐ، لأنه ܐܢܝ ܡܕܥܘܪܐ ܝܠܗܝ ܕܡܐ ܠܒܐ ܗܪ ܐܝܟ ܡܐܢ̈ܐ ܠܢܦܝ̈ܐ ܕܝܠܗ ܡܕܥܘܪܐ ܠܢܦܐ ܠܠܒܐ. ܥܒܕܚ ܠܗ مقارنة، ܒܐܡܪܐ ܝܠܗ ܬܪܬܢܝ ܟܐ ܚܒܫܝ ܥܠ ܨܡܡ̈ܐ، ܟܕ ܓܙܡܝ ܕܥܪܬܐ ܕܠܢܦܐ ܠܒܬܪܐ، ܝܥܢܝ ܠܐ ܩܒܠܝ ܐܢܝ ܨܡܡ̈ܐ ܕܐܟܐ ܕܝܬ ܚܙܝܐ ܠܗ ܘܟܬܝܒ ܠܘܟ valve، ܝܥܢܝ ܨܡܡܐ، ܐܢܝ ܫܒܩܝ ܠܢܦܐ ܪܚܫ ܒܕܐܗܐ ܨܘܒܐ ܘܠܐ ܕܥܪ ܒܬܪܐ، ܟܕ ܐܝܬܘܬ ܕܐܘܐ ܨܡܡܐ ܡܪܚܫ ܠܗ ܠܢܦܐ ܠܐܘܐ ܨܘܒܐ ܒܠܚܘܕ ܕܝܠܗ ܚܕܢܝܐ ܕܨܘܒܐ. ܐܝܢܐ ܓܘ ܘܪܝܕܐ ܗܪ ܗܕܟ ܐܝܬܠܢ ܨܡܡ̈ܐ ܫܒܩܝ ܕܡܐ ܕܐܙܠ ܨܘܒܐ ܕܠܒܐ، ܗܪ ܐܝܟ ܕܐܢܝ ܨܡܡ̈ܐ ܕܝܠܗ ܓܘ ܡܐܢ̈ܐ ܠܢܦܝ̈ܐ. ܗܠ ܐܟܐ ܦܪܩܐ ܝܠܗ ܐܘܐ ܣܗܡܐ ܕ2(1). ܗܕܝܐ ܡܫܪܚ ܒܘܬ ܣܗܡܐ ܕ2(2). ܣܗܡܐ ܕ2(2) ܝܠܗ ܒܘܬ ܕܡܐ. ܒܐܡܪܐ ܕܡܐ ܝܠܗ ܙܩܘܪܐ ܚܒܫܢܐ ܫܟܠܝܐ. ܐܢ ܬܟܪܬ ܙܩܘܪܐ ܚܒܫܢܐ ܐܡܝܪ ܗܘܐ ܠܢ ܐܝܬܠܢ ܬܠܬܐ ܐܕܫ̈ܐ. ܐܢ ܗܘܐ ܛܡܝܡܐ، ܕܡܘܕܝ ܛܡܝܡܐ ܝܢ ܫܟܠܝܐ. ܫܟܠܝܐ ܝܥܢܝ ܐܝܬܠܗ ܗܘܠܐ ܩܠܘܝܐ ܫܟܠܝܐ. ܫܕܬܐ ܕܓܘܢܝܐ ܕܓܪܡܐ ܡܐ ܡܢܕܝ ܝܠܗ؟ ܒܐܡܪܐ ܝܠܗ ܩܕܡܝܐ ܟܐ ܡܘܒܠ ܗܘܠܐ ܬܘܪܣܝܐ ܘܐܘܟܣܝܓܝܢ ܠܟܘܪܬܐ، ܘܗܪ ܗܕܟ ܡܕܥܪܝ ܬܪܝܢܐ ܐܘܟܣܝܕ ܟܪܒܘܢ ܘܙܝܘܕܐ ܪܚܩܐ ܡܢ ܟܘܪܬܐ. ܕ3 ܒܐܡܪܐ: ܡܘܒܠ ܚܡܝܡܘܬܐ ܠܫܛܚܐ ܕܓܘܫܡܐ، ܝܥܢܝ ܡܦܪܣ ܠܗ ܚܡܝܡܘܬܐ ܡܢ ܗܕܡ̈ܐ ܓܘܝܐ ܕܣܛܘܡܟܐ ܘܠܒܐ ܘܫܪܟܐ، ܢܒܠ ܠܗ ܨܘܒܐ ܕܫܛܚܐ ܕܓܠܕܐ ܕܓܘܫܡܐ. ܘܐܝܬ ܠܗ ܓܪܐ ܗܪ ܗܕܟ ܪܫܝܐ ܓܘ ܡܣܬܪܢܘܬܐ ܕܓܘܫܡܐ ܘܚܡܝܬܐ ܗܡ ܡܢ ܡܪܥܐ، ܐܝܐ ܒܢܣܒܬ ܟܘܪ̈ܬܐ ܕܕܡܐ ܚܘܪ̈ܐ، ܕܢܛܪܝ ܥܠ ܡܒܪܝܢ، ܢܛܪܝ ܠܓܘܫܡܐ ܡܢ ܡܒܪܝܢܐ ܕܡܪܥܐ. ܚܒܝܫܬܐ ܕܕܡܐ. ܕܡܐ ܐܢ ܐܬܚ ܚܙܚ ܚܒܝܫܬܐ ܕܕܡܐ ܕܐܟܝ ܝܠܗ ܒܐܡܪܐ ܝܠܗ، ܡܬܘܪܨܐ ܝܠܗ ܕܡܐ ܡܢ ܣܗܡܐ ܫܟܠܝܐ ܕܝܠܗ ܦܠܙܡܐ ܘܒܚܡܘܬܗ ܝܠܗ 55% ܡܢ ܐܓܪܐ ܕܕܡܐ. ܘܣܗܡܐ ܐܚܪܢܐ ܝܠܗ ܟܘܪ̈ܬܐ ܕܕܡܐ، ܐܢ ܗܘܝ ܣܡܘܩ̈ܐ ܝܢ ܚܘܪ̈ܐ ܝܢ ܨܦܝܚܬܐ، ܐܝ ܒܚܡܘܬܐ ܕܩܘܪܒܐ ܕ45%. ܠܐܟܐ ܓܘ ܕܐܗܐ ܐܣܟܝܡܐ ܡܚܙܘܝܐ ܝܠܗ ܚܕ ܒܚܡܘܬܐ ܐܚܪܬܐ، ܒܐܡܪܐ ܝܠܗ ܓܘ ܦܠܙܡܐ ܝܠܗ 55%، ܘ41% ܝܠܗ ܟܘܪ̈ܬܐ ܕܕܡܐ ܣܡܘܩ̈ܐ، ܘܐܝܬܠܢ ܟܘܪ̈ܬܐ ܕܕܡܐ ܚܘܪ̈ܐ ܘܨܦܝܚܬܐ ܕܕܡܐ ܝܠܗܝ 4%. ܗܕܟܐ ܦܝܫܝ مجموع ܕܝܗܝ 45%. طبعا ܐܝܐ ܒܚܡܘܬܐ ܩܘܪܒܝܬܐ ܝܠܗ، ܝܥܢܝ ܠܐ ܝܠܗ نسبة عامة، ܓܘܢܐܝܬ ܫܩܠܚ ܠܗܝ ܟ نموذجية ܡܕܟܪܚ ܠܗܝ ܐܢܐ ܒܚܡܘܝܬ̈ܐ. ܒܐܡܪܐ ܝܠܗ، ܚܒܫ ܓܘܫܡܐ ܕܦܪܨܘܦܐ ܡܛܝܐ ܫܠܝܡܐ ܥܠ 4 ܠ5 ܠܝܬܪ̈ܐ ܡܢ ܕܡܐ ܩܘܪܒܐܝܬ. 4 ܠ5 ܠܝܬܪ̈ܐ ܡܢ ܕܡܐ ܝܗܘܐ ܠܗ ܚܕ ܦܪܨܘܦܐ ܡܛܝܐ ܘܓܡܝܪܐ، ܐܢܐ ܙܐ أرقام ܐܡܪܚ ܠܗܝ ܝܠܗܝ تقريبية. ܐܬܚ ܡܢ ܚܒܝܫܬܐ ܕܕܡܐ ܡܕܟܪܚ ܣܗܡܐ ܩܕܡܝܐ ܕܝܠܗ ܦܠܙܡܐ. ܦܠܙܡܐ ܝܠܗ ܡܬܘܪܨܐ ܡܢ ܫܟܠܐ، ܝܢ ܡܨܥܐ ܫܟܠܝܐ ܕܒܘܫܐ ܘܫܥܘܬܐ ܕܓܘܢܐ. ܐܝܟ ܚܙܐ ܠܢ ܓܘ ܪܫܡܐ ܥܒܝܪܐ، ܦܠܙܡܐ ܝܗܘܐ ܫܥܘܬܐ، ܡܕܟܘܪܚ ܠܗ ܗܪ ܐܟܐ ܒܐܡܪܐ ܝܠܗ ܓܘܢܐ ܝܠܗ ܫܥܘܬܐ، ܘܒܐܡܪܐ ܡܬܘܪܨܐ ܝܠܗ ܦܠܙܡܐ ܡܢ 90% ܡܢ ܡܝܐ، ܘܐܝ ܒܚܡܘܬܐ ܐܚܪܬܐ 10% ܐܚܪܬܐ ܕܝܠܗ ܦܝܫܐ ܩܘܪܒܐܝܬ ܝܠܗܝ ܗܘܠܐ ܡܕܝܘܐ ܓܘܗ ܡܢ، مثلا ܐܝܬܠܢ ܗܘܠܐ ܕܛܦܣܢܬܐ ܘܗܘܪܡܘܢ̈ܐ ܘܗܘܠܐ ܬܘܪܣܝܝܐ ܘܦܪܘܬܝܢ̈ܐ. ܐܝܐ ܒܚܡܘܬܐ ܕ10% ܕܝܠܗ ܦܝܫܐ ܡܢ ܦܠܙܡܐ ܫܒܘܩ ܡܢ 90% ܕܝܠܗ ܡܝܐ. إذن ܗܕܟܐ ܝܠܗ ܫܟܠܝܐ ܐܗܐ ܡܨܥܐ ܕܦܠܙܡܐ. ܡܗܕܟ ܐܡܪܚ ܕܡܐ ܓܘܢܐܝܬ ܝܠܗ ܫܟܠܝܐ، لأنه ܫܒܘܩ ܡܢ ܟܘܪ̈ܬܐ ܕܕܡܐ ܣܡܘܩ̈ܐ ܘܚܘܪ̈ܐ ܐܝܬܠܗ ܦܠܙܡܐ، ܘܦܠܙܡܐ 90% ܡܢܗ ܝܠܗ ܡܝܐ، ܦܗܕܟܐ ܕܡܐ ܒܗܘܐ ܫܟܠܝܐ. ܐܟܐ ܦܠܙܡܐ ܝܠܗ ܫܩܠܐ ܝܠܗ ܒܕܘܡܝܐ ܕܫܟܠܐ ܙܩܘܪܝܐ. ܐܢܝ ܕܟܘܪ̈ܬܐ ܕܕܡܐ ܨܚܝ ܓܘܗ. ܦܡܢ ܗܕܟ ܟܘܪ̈ܬܐ، ܫܟܠܐ ܕܝܗ ܝܢ ܫܟܠܐ ܙܩܘܪܝܐ ܕܐܢܝ ܝܠܗ ܫܟܠܝܐ. ܒܐܡܪܐ ܝܠܗ، ܗܘܠܐ ܕܛܦܣܢܬܐ، ܗܘܠܐ ܬܘܪܣܝܝܐ ܐܢܝ ܕܐܝܬ ܓܘ ܦܠܙܡܐ ܚܒܫܝ ܥܠ، ܒܐܡܪܐ ܝܠܗ، ܒܝܬܡܝܢ̈ܐ ܘܚܡܘܨ̈ܐ ܐܡܝܢܝ̈ܐ ܘܓܠܘܟܘܙ ܘܡܠܚ̈ܐ ܚܦܪ̈ܝܐ. ܐܢܝ ܚܒܝܫܬ̈ܐ ܕܗܘܠܐ ܬܘܪܣܝܝܐ ܘܡܠܚ̈ܐ ܕܐܝܬܢ ܓܘ ܦܠܙܡܐ. ܐܝܢܐ ܐܢܝ ܦܝܫܝ ܡܝܨܐ طبعا ܓܘ ܬܘܩܢܐ ܓܪܣܬܢܝܐ ܘܒܪܝܐ ܡܫܢܝܬܐ ܥܒܪ ܦܠܙܡܐ. ܐܝܢܐ ܦܠܙܡܐ ܛܥܢܐ ܐܕܫ̈ܐ ܡܢ ܦܪܘܬܝܢ̈ܐ ܡܫܚܠܦ̈ܐ ܘܡܪܫܕܬ̈ܐ ܡܫܚܠܦ̈ܐ. ܐܝܟ ܡܐ ܒܐܡܪܐ ܝܠܗ، ܡܫܘܬܦ ܚܕܟܡܐ ܡܢ ܦܪܘܬܝܢ̈ܐ ܗܘܝ ܐܣܝ̈ܐ ܓܘ ܬܪܨܬܐ ܕܓܠܝܛܘܬܐ ܕܕܡܐ. ܝܥܢܝ ܦܪܘܬܝܢ ܕܓܠܝܛܘܬܐ ܕܕܡܐ ܕܝܠܗ ܒܫܡܐ ܕفibrin ܝܗܘܐ ܓܘ ܦܠܙܡܐ ܕܕܡܐ. ܘܗܪ ܗܕܟ ܐܝܬܠܢ ܦܪܘܬܝܢ ܐܚܪܢܐ ܒܫܡܐ ܕܐܠܒܘܡܝܢ، ܐܘܐ ܟܐ ܡܛܟܣ ܚܠܘܨܝܐ ܐܘܣܡܘܙܝܐ ܡܐ ܒܝܢ ܕܦܠܙܡܐ ܘܟܘܪ̈ܬܐ ܕܕܡܐ ܕܝܠܗ ܣܚܝܐ ܓܘܗ، ܘܗܪ ܗܕܟ ܡܐ ܒܝܢ ܕܦܠܙܡܐ ܘܙܩܘܪܐ ܕܓܘܫܡܐ ܐܝܡܢ ܡܛܐ ܠܙܩܘܪܐ ܕܓܘܫܡܐ. ܦܐ ܗܘܬ ܫܘܝܘܬܐ ܕܚܠܘܨܝܐ ܐܘܣܡܘܙܝܐ ܡܐ ܒܝܢ ܕܐܢܝ. طبعا ܚܠܘܨܝܐ ܐܘܣܡܘܙܝܐ ܐܡܪ ܗܘܐ ܠܢ ܝܠܗ ܚܠܘܨܝܐ ܕܡܝܐ ܓܘ ܣܬܪܐ ܚܡܝܫܝܐ ܕܝܘܚ ܫܩܝܠܐ ܠܗ. ܘܐܕܫ̈ܐ ܐܚܪܢܐ ܡܢ ܦܪܘܬܝܢ̈ܐ ܕܐܝܬܢ ܓܘ ܦܠܙܡܐ ܩܪܚ ܠܗܝ ܒܫܡܐ ܕܓܘܫܡܐ ܕܪܩܘܒܠܝܐ. ܐܢܝ ܕܡܥܕܪܢܝ ܠܓܘܫܡܐ ܠܥܘܙܝܐ ܕܪܩܘܒܠ ܡܪܥܐ، ܝܥܢܝ ܐܬܝ ܘܣܦܚܝ ܠܡܒܪܝܢܐ ܕܡܪܥܐ ܐܝܡܢ ܕܬܦܩܝ ܒܝܗܝ ܘܐܢܝ ܝܠܗܝ ܥܒܝܪܐ ܓܘ ܕܡܐ. ܦܐ ܗܪ ܓܘ ܕܡܐ ܒܓܢܗ ܐܝܬܠܗ ܦܪܘܬܝܢ̈ܐ ܕܓܘܫܡܐ ܕܪܩܘܒܠܝܐ، ܐܙܠܝ ܣܦܚܝ ܠܡܒܪܝܢܐ ܕܡܪܥܐ ܗܘܝ ܓܘ ܕܡܐ. ܘܐܢܝ ܩܪܚ ܠܗ immunoglobulin، immunoglobulin ܝܥܒܕܚ فحوصات ܐܠܝܗܝ في حالة ܡܒܪܝܬܐ، ܝܥܢܝ ܛܦܝܬܐ ܕܦܪܨܘܦܐ ܒܘܬ ܡܪܥܐ، ܟܐ ܚܙܚ ܐܝܬܢ ܦܝܫܐ ܓܘܫܡܐ ܕܪܩܘܒܠܝܐ ܓܘ ܕܡܐ ܕܐܢܫܐ، ܐܢ ܗܘܐ ܠܗ ܐܝܐ دلالة ܝܠܗ ܕܐܢܗ ܐܝܬ ܗܘܐ ܡܒܪܝܢܐ ܕܡܪܥܐ، ܘܓܘܫܡܐ ܕܐܢܫܐ ܡܛܘܪܣܐ ܝܠܗ ܓܘܫܡܐ ܕܪܩܘܒܠܝܐ ܐܠܗ ܘܦܪܝܩܐ ܝܠܗ ܡܢ ܕܗܘ ܡܒܪܝܢܐ ܕܡܪܥܐ. ܐܬܚ ܠܣܗܡܐ ܬܪܝܢܝܐ ܡܢ ܚܒܝܫܬܐ ܕܕܡܐ ܕܝܠܗ ܟܘܪܬܐ، ܘܒܫܩܠܚ ܩܕܡܝܐ ܟܘܪܬܐ ܕܕܡܐ ܣܡܘܩܐ. ܟܘܪܬܐ ܕܕܡܐ ܣܡܘܩܐ ܒܐܡܪܐ ܝܠܗ ܡܫܢܝ ܠܐܘܟܣܝܓܝܢ، ܐܢܝ ܕܩܝܡܝ ܒܡܫܢܝܬܐ ܕܐܘܟܣܝܓܝܢ ܠܟܘܪܬܐ ܓܘ ܟܠܗ ܓܒܢ̈ܐ ܕܓܘܫܡܐ. ܐܢܝ ܡܡܛܝ ܠܗ ܐܘܟܣܝܓܝܢ ܠܟܠܗ ܟܘܪܬܐ ܕܓܘܫܡܐ. ܘܬܪܨܝ ܟܘܪܬܐ ܕܕܡܐ ܣܡܘܩܐ ܓܘ ܡܘܚܐ ܕܓܪܡܐ ܣܡܘܩܐ، ܐܝܟ ܕܚܙܝܐ ܐܚܢܝ ܐܝܬܠܢ ܡܘܚܐ ܕܓܪܡܐ ܣܡܘܩܐ ܘܫܥܘܬܐ. ܡܘܚܐ ܕܓܪܡܐ ܣܡܘܩܐ ܗܘ ܕܝܠܗ ܓܘ ܓܒܢ̈ܐ ܕܓܪܡܐ، ܝܢ ܓܘ ܓܪܡܐ ܣܦܘܓܝܐ. ܓܘ ܕܡܘܚܐ ܕܓܪܡܐ ܣܡܘܩܐ ܐܝܬܠܢ، ܐܝܬ ܚܕܟܡܐ ܟܘܪ̈ܬܐ ܩܪܚ ܠܗܝ blood stem cell، ܝܥܢܝ ܟܘܪ̈ܬܐ ܕܕܡܐ ܓܙܥܝܐ، ܕܡܢܝܗܝ ܟܐ ܬܪܨܝ ܟܠܝܗܝ ܟܘܪ̈ܬܐ ܕܕܡܐ ܣܡܘܩܐ ܘܗܪ ܗܕܟ ܗܕܝܐ ܡܦܠܚܝ ܠܗ ܓܘ ܙܪܥܬܐ ܓܘ ܟܠܝܗܝ ܓܒܢ̈ܐ ܐܚܪ̈ܢܐ ܕܓܘܫܡܐ. ܐܢܝ ܩܪܚ ܠܗܝ بخلايا جذعية. ܦܐ ܐܢܝ ܗܘܝ ܓܘ ܡܘܚܐ ܕܓܪܡܐ ܣܡܘܩܐ، ܘܒܐܡܪܐ ܬܡܐ ܟܐ ܬܪܨܝ ܐܢܝ ܟܘܪ̈ܬܐ ܕܕܡܐ ܣܡܘܩܐ، ܘܥܡ ܬܪܨܬܐ ܐܝܬܢ ܗܪ ܗܕܟ ܟܘܪ̈ܬܐ ܕܕܡܐ ܚܘܪ̈ܐ ܘܨܦܝܚܬܐ. ܘܒܡܬܚܐ ܕܐܗܐ ܥܡܠܝܬܐ ܦܝܫܝ ܒܢܝܐ ܟܡܝܘܬܐ ܓܘܪܬܐ ܡܢ ܦܪܘܬܝܢ ܕܚܒܫ ܥܠ ܦܪܙܠܐ ܘܒܩܪܚ ܠܗ ܒܫܡܐ ܕܗܝܡܘܓܠܘܒܝܢ. ܥܕܢܐ ܕܒܪܝܐ ܡܬܪܨܬܐ ܕܟܘܪ̈ܬܐ ܕܕܡܐ، ܗܪ ܗܕܟ ܦܝܫܝ ܡܛܘܪܣܐ ܦܪܘܬܝܢ ܕܗܝܡܘܓܠܘܒܝܢ. ܐܢܐ ܦܪܘܬܝܢ ܕܗܝܡܘܓܠܘܒܝܢ ܒܐܡܪܐ ܝܠܗ ܡܢܬܐ ܗܕ ܡܘܒܠ ܠܗ ܠܐܘܟܣܝܓܝܢ، ܘܡܘܒܠ ܕܪܓܐ ܒܘܫ ܒܨܘܪܐ ܬܪܝܢ ثاني أكسيد كربون. ܐܢ ܐܬܚ ܚܙܚ ܗܕܝܐ ܐܝܐ ܚܕܐ ܟܘܪܬܐ ܕܕܡܐ ܣܡܘܩܐ ܝܠܗ، طبعا ܟܐ ܚܙܝܬ ܐܢܝ ܐܣܟܝܡܐ ܩܘܪܨܝܐ ܘܡܩܥܪܐ ܕܦܬܘܬܐ. ܐܣܟܝܡܐ ܕܟܘܪܬܐ ܣܡܘܩܐ ܕܝܠܗ ܩܘܪܨܝܐ ܘܡܩܥܪܐ ܕܦܬܘܬܐ، ܐܝܬ ܠܗ ܐܢܢܩܝܘܬܐ ܓܘ ܫܬܐ ܐܢܝ ܕܩܝܡܝ ܒܡܫܢܝܬܐ ܕܐܘܟܣܝܓܝܢ. ܦܐ مزيد ܡܢ ܡܫܘܚܬܐ ܫܛܚܝܬܐ ܕܐܢܝ ܟܘܪ̈ܬܐ ܕܕܡܐ ܣܡܘܩܐ ܩܕ ܒܘܫ ܡܨܝ ܕܡܡܛܝ ܐܘܟܣܝܓܝܢ ܠܟܘܪ̈ܬܐ ܕܓܘܫܡܐ. إذن ܐܝܬܢ ܓܘ ܟܘܪ̈ܬܐ ܕܕܡܐ ܣܡܘܩܐ ܗܝܡܘܓܠܘܒܝܢ، ܗܘ ܕܡܫܢܐ ܠܐܘܟܣܝܓܝܢ. ܠܐܟܐ ܚܙܝܐ ܝܘܬ ܪܘܟܒܐ ܕܗܝܡܘܓܠܘܒܝܢ، ܗܘ ܕܝܠܗ ܚܕ ܦܪܘܬܝܢ، ܡܚܙܘܝܐ ܠܘܟ ܕܐܟܝ ܝܠܗ ܐܣܟܝܡܐ، ܘܐܝܬ ܓܘܗ ܐܪܒܥ ܕܩܬܬ̈ܐ ܕܦܪܙܠܐ، ܟܠ ܕܩܬܐ ܕܦܪܙܠܐ ܡܨܝܐ ܡܫܢܝܐ ܬܪܝ ܐܘܟܣܝܓܝܢ، ܗܕܟܐ ܟܠ ܗܝܡܘܓܠܘܒܝܢ ܡܨܝܐ ܡܫܢܝܐ ܐܪܒܥ ܝܢ ܦܚܠܬܐ ܬܡܢܝܐ ܕܩܬܬ̈ܐ ܕܐܘܟܣܝܓܝܢ. ܐܝܐ ܕܐܬܚ ܡܕܟܪܚ ܠܗ ܚܪܬܐ ܐܝܡܢ ܕܫܩܠܚ ܡܘܒܠܢܘܬܐ ܕܐܘܟܣܝܓܝܢ ܓܘ ܓܘܫܡܐ. ܒܐܡܪܐ ܥܕܢܐ ܕܬܪܨܬܐ ܕܟܘܪ̈ܬܐ ܕܕܡܐ ܣܡܘܩܐ ܟܐ ܛܠܩܝ ܠܓܪ̈ܘܡܝܗܝ ܘܗܕܡܘܢܝܗܝ. ܐܝܐ ܓܘ ܡܘܚܐ ܕܓܪܡܐ ܐܝܡܢ ܕܝܠܗ ܒܪܝܐ ܡܬܪܨܬܐ ܕܐܢܝ ܟܘܪ̈ܬܐ، ܟܐ ܛܠܩܝ ܠܓܪ̈ܘܡܝܗܝ ܘܗܕܡܘܢܝܗܝ. ܗܕܟܐ ܒܐܡܪܐ ܠܐ ܡܨܝ ܟܘܪ̈ܬܐ ܕܕܡܐ ܣܡܘܩܐ ܥܠ ܦܘܠܓܐ ܟܕ ܠܝܬ ܠܗܝ ܓܪܘܡܐ، ܘܗܪ ܗܕܟ ܠܐ ܡܨܝ ܕܚܝܝ ܒܘܫ ܡܢ 120 ܝܘܡܐ ܩܘܪܒܐܝܬ. ܟܕ ܠܝܬ ܠܗܝ ܓܪܘܡܐ ܘܗܕܡܘܢܐ، ܡܬܚܐ ܕܚܝܘܬܝܗܝ ܝܠܗ ܟܪܝܬܐ، ܒܠܚܘܕ 4 ܝܪ̈ܚܐ، ܠܐ ܒܘܫ ܙܘܕܐ. ܣܒܒ ܠܝܬ ܠܗܝ ܗܪ ܐܡܪܚ ܓܪܘܡܐ ܘܗܕܡܘܢܐ. ܗܕܡܘܢܐ ܐܝܟ ܫܩܠܚ مثلا ܐܝܬܠܢ ܡܝܬܘܟܘܢܕܪܝܐ، ܬܘܩܢܐ ܕܓܘܠܓܝ ܘܫܒܟܐ ܦܠܙܡܝܐ ܘܫܪܟܐ. ܐܢܐ ܠܝܬ ܠܗܝ ܟܘܪ̈ܬܐ ܕܕܡܐ ܣܡܘܩܐ ܠܐܢܐ ܗܕܡܘܢܐ، ܒܠܚܘܕ ܐܝܬ ܠܗܝ ܐܗܐ ܚܠܒܐ ܘܡܩܥܪܐ ܕܦܬܘܬܐ ܐܝܟ ܕܝܘܚ ܡܕܟܘܪܐ. ܗܕܝܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܕܐܟܝ ܝܢܐ. ܒܐܡܪܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܟܐ ܡܫܘܬܦܝ ܓܘ ܡܣܬܪܢܘܬܐ ܠܓܘܫܡܐ ܕܪܩܘܒܠ ܡܪܥܐ. ܗܪ ܗܕܟ ܐܦ ܐܢܝ ܬܪܨܝ ܓܘ ܡܘܚܐ ܕܓܪܡܐ ܣܡܘܩܐ، ܐܝܟ ܕܫܩܠ ܠܢ، ܐܝܢܐ ܘܠܐ ܥܠܝܗܝ ܩܕ ܬܡܡ ܡܪܘܝܬܝܗܝ، ܩܕ ܦܝܫܝ ܓܡܝܪ̈ܐ ܕܡܫܢܝ ܝܢ ܠܩܛܪ̈ܐ ܠܡܦܝ̈ܐ ܝܢ ܠܬܪܝܢ ܦܪܩܝܬ̈ܐ، ܐܢܝ ܕܐܡܪܚ ܠܗ لوزتين ܝܢ بلاعيم، ܐܟܐ ܐܝܬ ܠܗ ܓܪܐ ܓܘ ܡܛܘܪܢܘܬܐ ܕܟܘܪ̈ܬܐ ܕܕܡܐ ܚܘܪ̈ܐ، ܘܝܢ ܠܬܪܬܐ ܣܬܪܝܬܐ ܐܝ ܕܝܠܗ ܒܬܪ ܓܪܡܐ ܕܨܕܪܐ ܕܐܬܚ ܡܕܟܪܚ ܠܗ ܓܘ ܦܣܘܩܐ ܚܡܝܫܝܐ، ܝܢ ܠܕܟܠܐ، ܐܢ طبعا ܝܠܗܝ ܗܕܡ̈ܐ ܕܬܘܩܢܐ ܠܡܦܝܐ ܕܫܩܠ ܠܢ ܩܡ ܥܕܢܐ، ܐܢܝ ܝܠܗܝ ܗܕܡ̈ܐ ܕܗܘ ܡܢ ܩܛܪ̈ܐ ܠܡܦܝ̈ܐ، ܝܢ ܬܪܝܢ ܦܪܩܝܬ̈ܐ، ܝܢ 12 ܐܪܝܬܐ ܡܢ ܬܘܩܢܐ ܠܡܦܝܐ، ܡܢ ܬܘܩܢܐ ܡܥܢܝܐ، ܝܢ ܬܘܩܢܐ ܕܬܝܪܬܐ ܚܪܫܢܐ ܝܠܗ، ܘܕܟܠܐ، ܐܢܝ ܟܠܗ ܡܕܟܘܪܐ ܝܠܗ ܗܕܡ̈ܐ ܕܬܘܩܢܐ ܠܡܦܝܐ، ܘܐܢܝ ܩܝܡܝ ܒܡܓܡܪܬܐ ܕܪܘܝܬܐ ܕܟܘܪ̈ܬܐ ܕܕܡܐ ܚܘܪ̈ܐ ܒܬܪ ܬܪܣܐ ܓܘ ܓܪܡܐ ܣܡܘܩܐ. ܒܐܡܪܐ ܝܠܗ ܐܚܢܢ ܐܬܚ ܥܒܕܚ ܚܕ مقارنة ما بين ܟܘܪ̈ܬܐ ܕܕܡܐ ܣܡܘܩܐ ܘܚܘܪ̈ܐ ܘܨܦܝܚܬܐ ܕܡܝ̈ܐ، ܓܕܝܡܢ ܓܘ ܕܐܗܐ ܣܘܪܓܕܐ ܐܢܝ ܫܘܚܠܦ̈ܐ، ܐܢܝ ܦܘܚܡܘܝܬ̈ܐ. ܒܐܡܪܐ ܝܠܗ نسبة ܥܩܪܐ ܕܟܘܪ̈ܬܐ ܕܕܡܐ ܣܡܘܩܐ ܝܠܗ ܪܒܐ ܙܥܘܪܐ ܕܥܩܪܐ، ܐܝܢܐ ܟܘܪ̈ܬܐ ܕܕܡܐ ܝܠܗ ܒܘܫ ܓܘܪܐ ܒܥܩܪܐ، ܘܨܦܝܚܬܐ ܝܠܗ ܪܒܐ ܒܘܫ ܙܥܘܪܐ ܐܘܦ ܡܢ ܟܘܪ̈ܬܐ ܕܕܡܐ ܣܡܘܩܐ. ܣܒܒ ܐܢܝ ܠܐ ܝܠܗܝ ܟܘܪ̈ܬܐ ܘܐܠܐ ܝܠܗܝ ܣܗܡܐ ܡܢ ܟܘܪ̈ܬܐ ܓܘܪ̈ܐ ܪܒܐ ܬܪܝܨܐ ܓܘ ܡܘܚܐ ܕܓܪܡܐ، ܘܣܦܝܩܐ ܡܢ ܓܪ̈ܘܡܐ ܘܦܘܬܦܬܐ ܦܝܫܐ ܙܥܘܪܐ، ܕܩܬܬ̈ܐ ܪܒܐ ܙܥܘܪ̈ܐ، ܐܢܝ ܕܩܪܚ ܠܗܝ ܒܫܡܐ ܕܨܦܝܚܬܐ. ܡܢܝܢܐ ܓܘ ܟܠ ܡܠܝܠܝܬܪܐ ܡܩܦܣܐ، ܟܘܪ̈ܬܐ ܕܕܡܐ ܣܡܘܩܐ ܐܝܬܠܢ 4 ܡܠܝܘܢ̈ܐ، ܚܘܪ̈ܐ ܐܝܬܠܢ 7000، ܘܨܦܝܚܬܐ ܕܡܝ̈ܐ 500000. ܐܕܫܝܘܬܐ، نسبة ܟܘܪ̈ܬܐ ܕܕܡܐ ܣܡܘܩܐ ܠܝܬ ܠܗ ܐܕܫܝܘܬܐ ܒܠܚܘܕ ܐܗܐ ܐܣܟܝܡܐ ܐܝܬܠܗܝ، ܕܝܘܚ ܒܐܡܪܐ ܡܩܥܪܐ ܕܦܬܘܬ̈ܐ ܘܩܘܪܨܝܐ. ܐܝܢܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܒܚܙܚ ܠܗ ܝܠܗ ܪܒܐ ܐܕܫ̈ܐ، ܡܕܟܪܚ ܚܕܟܡܐ ܡܢܝܗܝ. ܐܝܢܐ ܨܦܝܚܬܐ ܗܪ ܗܕܟ ܐܝܟ ܣܡܘܩܐ ܠܝܬ ܠܗܝ ܐܕܫܝܘܬܐ. ܡܬܚܐ ܕܚܝܝܬܐ ܡܘܕܟܪܢ ܣܡܘܩܐ 120، ܐܝܢܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܟܕ ܐܝܬ ܠܗܝ ܓܪܘܡܐ ܘܫܪܟܐ ܕܗܕܡܘܢ̈ܐ ܐܚܪ̈ܢܐ ܕܐܬܚ ܡܕܟܪܚ ܠܗܝ، ܡܗܕܟ ܡܨܝ ܕܚܝܝ ܡܬܚܐ ܕܝܪ̈ܚܐ ܘܗܪ ܗܕܟ ممكن ܡܛܝ ܠܫܢ̈ܐ. ܐܝܢܐ ܨܦܝܚܬܐ ܟܕ ܠܝܬ ܠܗܝ ܐܘܦ ܚܠܒܐ ܝܢ ܠܝܬ ܠܗܝ ܕܘܡܝܐ ܕܟܘܪ̈ܬܐ، ܠܐ ܡܨܝ ܕܚܝܝ ܫܒܘܩ ܡܢ 7 ܠ12 ܝܘܡܢ̈ܐ. طبعا ܫܬܐ ܡܫܢܝ ܓܘܢܐܝܬ أكسجين ܘܚܕܟܡܐ ܡܢ CO2، ܘܐܝܢܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܐܝܬ ܠܗܝ ܡܣܬܪܢܘܬܐ ܕܪܩܘܒܠ ܡܪܥܐ، ܘܨܦܝܚܬܐ ܕܡܝ̈ܐ ܕܐܬܚ ܡܕܟܪܚ ܝܠܗ ܕܡܬܪܨܝ ܓܠܝܛܘܬܐ ܕܡܝܬܐ. ܓܪܘܡܐ ܘܗܕܡܘܢ̈ܐ ܣܡܘܩܐ ܠܝܬ ܠܗܝ، ܚܘܪ̈ܐ ܐܝܬ ܠܗܝ ܓܪܘܡܐ ܘܗܕܡܘܢ̈ܐ، ܘܗܪ ܗܕܟ ܨܦܝܚܬܐ ܠܝܬ ܠܗܝ ܓܪܘܡܐ ܘܗܕܡܘܢ̈ܐ. ܗܝܡܘܓܠܘܒܝܢ ܐܝܬܢ ܓܘ ܟܘܪ̈ܬܐ ܕܕܡܐ ܣܡܘܩܐ ܒܠܚܘܕ، ܘܙܘܥܐ ܠܐ ܡܙܝܥܝ ܠܐ ܟܘܪ̈ܬܐ ܕܕܡܐ ܣܡܘܩܐ ܘܠܐ ܨܦܝܚܬܐ، ܝܥܢܝ ܠܝܬ ܠܗܝ ܪܘܟܒܐ ܕܙܘܥܐ. ܐܝܢܐ ܟܘܪ̈ܬܐ ܕܕܡܐ ܚܘܪ̈ܐ ܒܐܣܟܝܡܐ ܡܫܚܠܦܐ ܕܝܗܝ ܡܨܝ ܕܡܙܝܥܝ ܦܠܛܝ ܡܢ ܡܐܢ̈ܐ ܕܡܝ̈ܐ ܥܒܪ ܡܣܬܘܢܝܬ̈ܐ ܘܐܙܠܝ ܕܘܟܬܐ ܕܛܦܝܬܐ ܕܚܙܝ ܡܒܪܝܢܐ ܕܡܪܥܐ ܘܣܦܚܝ ܐܠܗ ܘܒܠܥܝ ܠܗ. ܘܬܘܩܢܐ ܚܘܕܪܝܐ ܝܠܗ تابع ܕܬܘܩܢܐ ܡܥܢܝܐ ܠܒܝܐ، ܟܐ ܟܘܪ̈ܬܐ ܕܕܡܐ ܣܡܘܩܐ. ܐܝܢܐ ܚܘܪ̈ܐ ܝܠܗܝ ܡܥܢܝܐ ܠܒܝܐ ܘܗܪ ܗܕܟ ܠܡܦܝܐ، ܡܢ ܐܝܬܘܬ ܟܘܪ̈ܬܐ ܠܡܦܝܐ ܕܣܦܚܝ ܥܠ ܡܒܪܝܢܐ ܕܡܪܥܐ، ܘܨܦܝܚܬܐ ܕܡܝ̈ܐ ܝܠܗܝ ܡܢ ܬܘܩܢܐ ܡܥܢܝܐ ܠܒܝܐ. ܡܨܝ ܕܥܒܪܝ ܟܘܪ̈ܬܐ ܕܕܡܐ ܚܘܪ̈ܐ ܥܒܪ ܒܙܥܐ ܓܘ ܓܘܕܢ̈ܐ ܕܡܐܢ̈ܐ ܕܡܝ̈ܐ، ܠܫܚܠܦܐ ܕܐܝܬܢ ܒܝܢ ܟܘܪ̈ܬܐ، ܡܐ ܕܡܦܪܐ ܠܗܝ ܡܛܝܬܐ ܠܕܘܟܬܐ ܕܡܚܝܬܐ ܝܢ ܛܦܝܬܐ ܘܫܘܬܦܬܐ ܓܘ ܡܚܪܒܬܐ ܕܡܒܪܝܢܐ ܕܡܪܥܐ ܥܒܝܪܐ ܓܘ ܓܘܫܡܐ. ܐܝܐ طبعا ܓܘ ܟܘܪ̈ܬܐ ܕܕܡܐ ܚܘܪ̈ܐ ܕܐܡܝܪܢ ܠܝܬ ܠܗܝ ܐܣܟܝܡܐ ܕܝܠܢܝܐ، ܗܕܟܐ ܡܨܝ ܕܦܠܛܝ ܡܢ ܡܐܢ̈ܐ ܕܡܢܝ̈ܐ ܘܐܙܠܝ ܣܦܚܝ ܠܡܒܪܝܢܐ ܕܡܪܥܐ ܕܘܟܬܐ ܕܛܦܝܬܐ ܘܡܚܪܒܝ ܠܗ. ܐܝܬܠܢ ܚܕܟܡܐ ܐܕܫ̈ܐ ܕܟܘܪ̈ܬܐ ܕܕܡܐ ܚܘܪ̈ܐ ܡܚܙܘܝܐ ܠܢ ܐܟܐ ܓܘ ܐܣܟܝܡܐ ܕܐܬܚ ܡܕܟܪܚ ܠܗ ܚܪܬܐ ܓܘ ܩܒܠܬܐ ܫܠܗܒܝܬܐ. ܐܝܬܠܢ ܟܘܪ̈ܬܐ ܒܠܥܡܝ̈ܐ ܝܢ ܒܠܥܬܢܝ̈ܐ، ܐܢܝ ܕܝܠܗ ܦܠܛܐ ܡܢ ܡܐܢܐ ܕܡܝܐ ܒܚܙܝܐ ܕܠܐܟܐ ܕܐܡܝܪܢ ܡܫܚܠܦܝ ܐܣܟܝܡܐ ܘܡܨܝ ܕܦܠܛܝ ܘܐܝܬ ܠܗܝ ܪܘܟܒܐ ܕܙܘܥܐ ܩܕ ܐܙܠܝ ܨܘܒ ܕܘܟܬܐ ܕܛܦܝܬܐ ܘܒܠܥܝ ܟܘܪ̈ܬܐ ܝܢ ܒܪܝܐ ܚܝ̈ܐ ܕܩܝܩ̈ܐ ܣܦܚܢ̈ܐ ܝܢ ܗܘܝ ܒܟܬܪܝܐ ܝܢ ܡܒܪܝܢܐ ܕܡܪܥܐ ܐܚܪܢܐ ܕܝܠܗ ܥܒܝܪܐ ܓܘ ܓܘܫܡܐ، ܡܨܝ ܕܒܠܥܝ ܠܗܝ ܡܚܪܒܝ ܠܗܝ. ܐܝܢܐ ܟܘܪ̈ܬܐ ܦܠܙܡܝ̈ܐ، ܗܪ ܡܢ ܫܡܝܗܝ ܚܙܝܐ ܝܬ ܝܠܗܝ ܕܐܝܬ ܓܘ ܦܠܙܡܐ ܕܕܡܐ، ܘܡܘܕܟܪܢ ܓܘ ܦܠܙܡܐ ܕܕܡܐ ܐܝܬܠܢ ܦܪܘܬܝܢ ܕܡܫܘܬܦ ܓܘ ܡܣܬܪܢܘܬܐ ܕܓܘܫܡܐ ܕܪܩܘܒܠ ܡܪܥܐ ܕܡܩܪܚ ܠܗ ܒܓܘܫܡܐ ܕܪܩܘܒܠܝܐ. ܐܝܕܢ ܐܟܐ ܒܐܡܪܐ ܝܠܗ ܟܘܪ̈ܬܐ ܦܠܙܡܝ̈ܐ ܟܐ ܡܦܪܝ ܠܓܘܫܡܐ ܕܪܩܘܒܠܝܐ، ܐܢܝ ܕܝܠܗܝ ܓܘ ܦܠܙܡܐ ܕܕܡܐ، ܘܐܢܝ ܕܝܠܗܝ ܦܪܘܬܝܢ ܕܡܫܘܬܦܝ ܓܘ ܡܚܪܒܬܐ ܕܗܘܠܐ ܢܘܟܪܝܐ ܥܒܝܪܐ ܠܓܘܫܡܐ ܘܡܒܪܝ ܡܪܥܐ ܒܟܬܝܪܝܐ ܘܒܝܪܘܣܝܐ. ܐܝܕܢ ܟܘܪ̈ܬܐ ܦܠܙܡܝ̈ܐ ܡܢ ܟܘܪ̈ܬܐ ܕܕܡܐ ܚܘܪ̈ܐ ܝܠܗܝ، ܐܝܬ ܠܗܝ ܡܨܝܬܐ ܓܘ ܡܦܪܝܬܐ ܕܓܘܫܡܐ ܕܪܩܘܒܠܝܐ، ܐܢܝ ܕܣܦܚܝ ܠܐܟܐ ܚܙܝܐ ܕܒܝܪܘܣ ܝܠܗ، ܣܦܚܐ ܝܠܗ ܐܢܝ ܓܘܫܡܐ ܕܪܩܘܒܠܝܐ ܠܒܝܪܘܣ ܘܡܟܠܘܝܐ ܝܠܗ ܡܢ ܥܒܪܬܐ ܠܟܘܪ̈ܬܐ ܘܗܕܟܐ ܡܨܝ ܒܛܠܝ ܦܘܠܚܢܐ ܕܐܘܐ virus، ܝܢ ܡܣܬܪܢܝ ܓܘܫܡܐ ܡܢ ܕܐܢܝ ܡܪ̈ܥܐ ܒܝܪܘܣܝ̈ܐ. ܨܦܝܚܬܐ ܕܡܝ̈ܐ، ܐܡܝܪܢ، ܐܝܟ ܕܚܙܐ ܠܢ ܚܕܟܡܐ ܡܢܕܝܢ̈ܐ ܡܘܕܟܪܢ ܒܘܬ ܕܝܗ ܓܘ ܣܘܪܓܕܐ ܕܦܘܚܡܐ. ܒܐܡܪܐ ܝܠܗ ܐܢܝ ܨܦܝܚܬܐ ܐܢܢܩܝ̈ܐ ܝܠܗܝ ܓܘ ܬܪܨܬܐ ܕܓܠܝܛܘܬܐ ܕܕܡܐ. ܓܠܝܛܘܬܐ ܕܕܡܐ ܝܠܗ protein ܕܐܝܬܢ ܓܘ plasma ܕܕܡܐ، ܕܡܩܪܚ ܠܗ ܒܫܡܐ ܕfibrin. ܨܦܝܚܬܐ ܕܡܝ̈ܐ ܡܬܪܨܝ ܠܗܘ protein ܝܢ ܓܠܝܛܘܬܐ ܕܕܡܐ. ܒܐܡܪܐ ܝܠܗ، ܓܠܝܛܘܬܐ ܕܕܡܐ ܝܠܗ ܟܘܬܠܐ ܡܢ ܪ̈ܘܠܐ ܫܒܟܝ̈ܐ ܘܟܘܪ̈ܬܐ ܕܡܝ̈ܐ ܚܒܝܛܐ ܒܝܗ، ܘܐܢܝ ܟܠܝ ܕܪܩܘܒܠ ܡܛܠܩܬܐ ܓܘܪܬܐ ܠܕܡܐ ܒܐܘܪܚܐ ܕܨܠܦܐ. ܐܝܐ ܐܝܡܢ ܕܒܪܚ ܨܠܦܐ، ܓܠܝܛܘܬܐ ܕܕܡܐ ܟܐ ܡܫܘܬܦܐ ܓܘ ܡܟܠܝܬܐ ܕܬܪܥܬܐ ܕܕܡܐ ܡܢ ܕܐܘܐ ܨܠܦܐ. ܕܐܟܝ ܒܪܝܐ ܐܗܐ ܥܡܠܝܬܐ؟ ܡܚܙܘܝܐ ܠܢ ܓܘ ܕܐܗܐ ܪܘܫܡܐ ܘܐܬܝ ܡܢܝ ܓܘ ܟܬܒܐ ܚܙܝ ܕܐܟܝ ܒܪܝܐ. ܒܐܡܪܐ ܥܕܢܐ ܕܬܪܥܬܐ ܕܡܐܢܐ ܕܡܝܐ، ܠܐܟܐ ܚܙܝܐ ܕܒܪܝܐ ܝܠܗ ܚܕ ܬܪܥܬܐ ܓܘ ܡܐܢܐ ܕܡܝܐ، ܚܕ نزيف ܒܪܐ ܠܗ ܓܘܗ. ܒܐܡܪܐ ܟܬܠܝ ܐܢܝ ܨܦܝܚܬܐ ܕܡܝ̈ܐ، ܐܢܝ ܨܦܝܚܬܐ ܕܡܝ̈ܐ ܝܠܗ ܚܙܝܐ ܝܬܝ. ܒܐܡܪܐ ܟܦܫܝ ܓܘ ܕܘܟܬܐ ܕܬܪܥܬܐ، ܟܦܫܝ ܬܡܐ، ܘܒܕܦܫܝ ܘܡܬܪܨܝ ܠܚܕ ܟܣܝܐ ܙܥܘܪܬܐ، ܐܟܐ ܦܝܫܝ ܚܕ ܟܣܝܐ، ܩܕ ܐܝܟ ܚܕ ܩܦܓ، ܩܕ ܟܠܝܐ ܕܪܩܘܒܠ ܬܪܥܬܐ ܕܕܡܐ ܡܢ ܕܐܝܐ ܦܢܝܬܐ. ܘܥܝܩ ܡܐܢܐ ܕܡܝܐ، ܘܒܢܝܚ ܬܪܥܬܐ ܕܕܡܐ ܓܘ ܕܐܗܐ ܦܢܝܬܐ، ܕܟܐ ܦܝܫܐ ܦܬܚܐ ܕܐܝܐ ܦܢܝܬܐ ܥܝܩܬܐ، ܘܠܐ ܬܪܥ ܒܚܝܠܐ ܕܡܐ ܡܢܗ ܡܢ ܕܐܝܐ ܦܢܝܬܐ. ܒܗܝ ܥܕܢܐ ܡܫܪܐ ܫܫܠܬܐ ܡܢ ܦܘܥܠ̈ܐ ܟܝܡܝܝ̈ܐ ܕܥܒܕܝ ܠܡܦܪܝܬܐ ܕprotein ܩܪܝܐ ܒܫܡܐ ܕfibrin. ܐܟܐ ܐܝܟ ܕܡܚܙܘܝܐ ܠܘܟܘܢ ܡܚܛܛܐ ܕܝܢ، ܐܝܬܠܢ ܡܥܒܕܢܐ ܝܠܗ ܛܦܝܬܐ ܕܡܐܢܐ ܕܡܝܐ، ܐܝܟ ܕܡܚܙܘܝܐ ܠܢ، ܟܐ ܒܪܝܐ ܚܪܪܬܐ ܕܨܦܝܚܬܐ، ܚܪܪܝ ܨܦܝܚܬܐ ܠprotein ܕܓܠܝܛܘܬܐ، ܝܢ ܐܡܪܚ ܠܗ protein ܕfibrin، ܐܘ ܕenzyme ܕܡܙܗܪܢ ܠܦܪܝܬܐ ܕܦܘܥܠܐ ܕܓܠܝܛܘܬܐ، ܘܚܪܬܐ ܬܪܨ ܚܕ ܫܒܟܐ ܡܢ fibrin ܐܣܪ ܟܘܪ̈ܬܐ ܕܕܡܐ ܘܨܦܝܚܬܐ ܕܡܝܐ ܓܘ ܕܗܝ ܦܢܝܬܐ، ܘܒܪܝܐ ܬܪܨܬܐ ܕܓܠܝܛܘܬܐ ܕܕܡܐ ܩܕ ܟܠܐ ܐܗܐ ܩܫܝܬܐ ܕܕܡܐ. ܒܐܡܪܐ ܒܗܝ ܥܕܢܐ ܒܪܝܐ ܡܬܪܨܬܐ ܕܐܝܐ fibrin، ܘܬܪܨܐ ܕܩܬܬ fibrin ܐܝܟ ܫܒܟܐ ܝܪܝܟܐ ܕܒܘܫܐ، ܘܡܬܪܨܝ ܐܢܝ ܫܫܠܝܬ̈ܐ ܠܚܕ ܫܒܟܐ، ܚܙܝܬ ܐܟܐ ܒܕܘܡܝܐ ܕܚܕ ܫܒܟܐ ܝܠܗ ܡܢ fibrin، ܐܟܐ ܒܕܘܡܝܐ ܕfibrin ܝܠܗ ܡܬܘܪܨܐ ܡܢ ܕܐܢܝ ܨܦܝܚܬ̈ܐ ܕܡܝ̈ܐ، ܘܐܢܝ ܫܒܟܐ ܟܐ ܕܒܩܝ ܠܨܦܝܚܬ̈ܐ ܕܕܡܐ ܐܚܪ̈ܢܐ ܘܗܪ ܗܕܟ ܟܘܪ̈ܬܐ ܕܕܡܐ ܣܡܘܩܐ ܓܘ ܕܗܝ ܦܢܝܬܐ، ܗܕܟܐ ܦܝܫܠܗ ܐܝܟ ܚܕ ܟܣܝܐ، ܘܕܡܐ ܗܝ ܥܕܢܐ ܠܐ ܬܪܥ ܡܢ ܕܗܝ ܦܢܝܬܐ ܒܐܝܬܘܬܐ ܕܐܗܐ ܟܣܝܐ. ܒܐܡܪܐ ܐܛܡܐ ܐܗܐ ܟܘܬܠܐ ܕfibrin ܘܟܘܪ̈ܬܐ ܕܕܡܐ ܣܡܘܩܐ ܩܕ ܡܬܪܨܐ ܠܓܠܝܛܘܬܐ، ܐܝ ܓܠܝܛܘܬܐ ܝܠܗ، ܘܝܢ ܩܠܦܐ ܕܡܟܠܐ ܠܬܪܥܐ. ܐܝܢܐ ܡܪܥܐ ܕܬܪܥܐ ܕܕܡܐ ܒܐܡܪܐ ܒܘܠܒܠܐ ܝܠܗ، ܥܠܬܗ ܝܠܗ ܒܘܨܪܐ ܕprotein ܐܘ ܝܬܝܪ ܡܢ protein ܒܥܝܐ ܠܓܠܝܛܘܬܐ ܕܕܡܐ. ܐܟܐ ܚܙܐ ܠܢ protein ܕfibrin ܝܠܗ ܐܘ ܕܩܐܡ ܒܓܠܝܛܘܬܐ ܕܕܡܐ. في حالة ܚܕ ܦܪܨܘܦܐ ܠܐ ܗܘܐ ܠܗ ܐܘ protein ܕfibrin، ܒܐܡܪܚ ܠܗ ܐܘܐ ܐܝܬܠܗ ܡܪܥܐ ܕܬܪܥܐ ܕܕܡܐ، ܝܥܢܝ ܓܒ ܕܗܘ ܦܪܨܘܦܐ ܒܚܙܬ ܨܠܦܐ ܙܥܘܪܐ ܠܐ ܝܠܗ ܠܚܡܐ ܝܢ ܠܐ ܝܠܗ ܟܠܝܐ ܬܪܥܬܐ ܕܕܡܐ ܓܘܗ. ܩܐ ܕܗܘ ܒܐܡܪܐ ܐܝܡܢ ܛܦܐ ܦܪܨܘܦܐ، ܐܝܡܢ ܦܪܨܘܦܐ ܛܦܝܐ ܫܟܐ ܡܢ ܬܪܥܐ ܕܡܝܐ، ܡܓܪܫ ܬܪܥܬܐ ܕܕܡܐ ܓܘܗ ܠܡܬܚܐ ܪܒܐ ܒܘܫ ܝܪܝܟܐ ܡܢ ܡܐ ܕܒܪܐ ܓܘ ܦܪܨܘܦܐ ܫܠܝܡܐ، ܒܘܫ ܒܗܘܐ ܬܪܥܐ ܕܕܡܐ ܓܘܗ ܐܡܝܢܝܐ، ܘممكن ܓܙܡܝ، ܛܦܣܢܝ ܨܠܦܐ ܓܘܪܐ ܝܢ ܓܘܝܐ ܚܕ ܓܙܡܐ ܠܚܝܘܬܐ، ممكن ܩܛܠܝ ܠܗ في حالة ܕܒܪܐ ܚܕ جرح ܓܒ ܕܗܘ ܦܪܨܘܦܐ. ܗܕܟܐ ܕܝܗ ܒܪܝܐ ܣܡܣܡܬܐ ܕܐܢܝ ܦܪ̈ܨܘܦܐ ܕܫܟܝ ܡܢ ܬܪܥܐ ܕܕܡܐ ܒܡܣܚܬܐ ܕprotein ܕܓܠܝܛܘܬܐ ܕܕܡܐ ܐܢܝ ܕܠܝܬ ܓܘ ܓܘܫܡܐ ܕܝܗ. ܗܠ ܐܟܐ ܦܪܩܚ ܡܢ